လက်အုပ်ချီပြီးနောက်ကညီညီလေးဆိုပါအနန္တ၅ပါးကိုရှိခိုးပါဤဖုရားအနန္တ၅ပါးကိုရှိခိုးပြီးတဲ့နောက်ငါဘုန်းကြီးတို့ကြီးညာထားတဲ့တရားနာမည်ကမထိနဲ့ထိရင်မီးပွင့်သွားမယ်ကျန်းကန်နဲ့မပါပါဘူးဒီနာမည်နော်ဘုန်းကြီးဖာသာရှာရှည်မှဲ့ထားတဲ့နာမည်လို့မှတ်သွားကျန်းကန်နဲ့မပါရင်မပါဘူးလို့တဲ့တယ်ပြောပြီးတော့ဟောတယ်ဘုန်းကြီးပေးတဲ့နာမည်နဲ့ကိုက်အောင်လည်းပဲဘုန်းကြီးဟောပေးသွားပါဒီမထိနဲ့ထိရင်မီးပွင့်သွားမယ်ဆိုတဲ့ဇာလန်းသည်ဘုန်းကြီးတို့နိလိနိကာဇတ်ဖြစ်ပါအဲ့ဒီဇတ်တော်ကိုအခုစတော့မှဖြစ်သဖြင့်จิตတော်သုံးလောကထောထားသဖြင့်ညတ်စွာဘုရားသခင်ကိုရောမြတ်ကြီးသက်တော်ထင်ရှားရှိတော်မူစဉ်အခါတုန်းကသာသနာတော်ကြီးမကြီးညိုလွန်းလို့မြတ်စွာဘုရားရှင်မျက်နှာတော်ကိုဖူးမြင်ရတာနဲ့မြတ်စွာဘုရားကိုယ်တော်မြတ်ကြီးဤတရားတော်ကိုနာရတာနဲ့ကြည်ညိုသရာတရားစိတ်ပေါက်ပြီးတော့တခါတည်းမိမခွင့်တော်မြန်လိုက်တဲ့စိတ်ဝိသုအခုဝိရမှာကြည်နိုင်နမယေမောင်းတော်ဘုရားတရားတော်ကိုလည်းနာပြီးဘုရားရှင်မျက်နှာတော်ကြီးကိုလည်းဖူးပြီးပြီသာသနာ့ဘုံဝင်ထံယဟန်ပြုဝရစေတော့ယဟန်ပြုဝရစေတော့ ਨੇ ခွင့်တောင်းလိုက်တော့မရားကစဉ်းစားပါအောင်တော့တော့မြန်လှကြည့်လားဟေးငါကခန့်မြန်မြန်မဲခုဆိုခုဝရမှာကဲဒါဖြင့်ပေတယ်လမ်းသွားတာမှမဟုတ်ပဲကြုတ်ခွင့်ပြုပါတယ်တော့ခွင့်ပြုလိုက်တော့သင်္ကန်းဝေ့ရောသင်္ကန်းဝင်လို့ယဟန်ဘဝရောက်ပြန်တော့လေ။ဩစဉ်းစားကြည့်လိုက်တော့ဘုန်းကြီးဘဝကြီးတဲပြင်းစရာကောင်းပါလား။ထွက်ချင်ပြန်ပြီ။ထွက်ချင်တော့သာသနာတော်ကြီးညီးငွေတဲ့အကြောင်းတွေဖယားထံဒီသတင်းပေါက်ကြားလို့မြတ်စွာဘုရားတဲ့ဖယားတပည့်တော်ဒီသာသနာတော်ကြီးမပြောမွေဘူးဖယား။ခြေသာသတိထားတော့ဝိချင်းပြန်တော့လဲလွန်လွန်စေခုဆိုခုမှခြေသာဟာထွက်ချင်းပြန်တော့လဲခုဆိုခုမှမြန်လှကြည့်လားဒီလိုမြန်တဲ့လူတွေဟာဖယားလက်ထက်ကလည်းရှိတယ်အခုလက်ထက်လည်းရှိတယ်အခုလက်ထက်မရှိဘူးလားပြိဿရှိပါရဲ့ဗျာအခုလက်ထက်ဆိုတာထားပါတော့จุตุมะหมี่ไลฟูเนี่ยตูบาเยสะเนนัน2ทับปุ๋ยเนี่ยกูตาตีဆိုတာလေตาตีဆိုတော့ตัฏฐตรณะสนีโหเนี่ย तू อ่ะสนีนัน2ทับปุ๋ยเนี่ยกูตาตีเนี่ยมันนะเลกมันนะเลกมันนะเลกနေပြီးတော့ต้าริมยาริเนี่ยสไกงกูพยาบูตัวไอ้นี่ตรงก็สไกงตราจีไม่ရှိดีသခိုင်းတရားကြီးမရှိသေးတော့ဥတ္တတိသခိုင်းသွားပြီးတော့ဖျားဖူးရင်းနဲ့ချောင်းတစ်ချောင်းရောက်တော့ဆရာတော်ကြီးထံဟာသူတော်ကောင်းนี่ပျော်မှုတင်းပျော်မှုဆရာကောင်းသူတို့မတော့စာတန်ပေးတန်တရားတန်လေးနဲ့ပျော်မှုပြီးတော့နေကြငါတော့သားတွေမယားတွေနဲ့တော်ပြီတော်ပြီဒီကိစ္စရက်တာကောင်းသာသနာ့ဘဝင်ထံယဟန်ပြုပြီးတော့သူတော်ကောင်းတရားတွေကိုငါကြိုးစားအထုတ်မယ်။ဆရာတော်ကြီးထံရောက်သွား။ရှင်မယားတပီတော့သင်္ကန်းဝတ်ပြီးပါဗျာ။စဉ်းစားအောင်လေဥတ္တတိရဲ့နောက်ကသားရေမယားရေနဲ့မစဉ်းစားဘူးဗျာ။တပီတော့ကစနေနာနှစ်ထပ်ပွေခုဆိုခုမှဗျာ။ခုဆိုခုမှဆိုတော့သင်္ကန်းဝတ်ပေးလိုက်။သင်္ကန်းဝတ်ပေးဘယ်လားသာတတိယခတ်ကောင်းကောင်းတခါတလေခြီးမိုးပေါ်ပရစ်တက်တာတောင်ငါထခုံတာ
ားနာပြိဿယသနင်းနနှစ်ထပ်ကိုခုဆိုခုမှဗျာသင်္ကန်းဝတ်ပေးလိုက်သင်္ကန်းဝတ်ပေးလိုက်တော့တရားနာပြိဿယမိမများကပြန်တော့မယ်ပေါ့သားရီသမီးတွေနဲ့ဟဲ့ဟဲ့ပြန်ရအောင်ပြန်ရအောင်မင်းတို့ဖေးကြီးတို့ဖေးသွားပြီးတော့ကြော့ကြကြော့ကြကြော့ကြဆိုပြီးတော့တရားနာပြိဿကြော့ခိုင်းတော့မရလို့သူကလည်းသွားကြော့ဥဒ္ဒတိအလေးဦးဇင်းကြီးဖျားကျမတို့အဲတတိတော်တို့ပြန်တော့မယ်စကားပြောစကားပြောဒီလိုပဲလေမဖြောင့်တတ်ဘူးမင်းတို့မင်းကြီးလက်ထက်ကကြီးမှာပေါ့ဘုန်းကြီးလူထွက်တင်တဲ့အပြူတော်တွေနဲ့ရဘုန်းကြီးလူတော်ကဘုန်းကြီးဆုံးအပြူတော်ကထီသုံးနန်းဆုံးခမည်းတော်လို့ဆိုမောင်းတော်ဖျားဘယ်သုံးလိုက်ထမင်းစားကြစုပေါ့ထမင်းစားကနီးဟိုကတော့မဟုတ်ဘူးထီသုံးနန်းဆုံးနဲ့မောင်းတော်ဖျားပွဲတော့တည်ကြစုဘုန်းကြီးလူတော်ကဖုံပေးနေလေဗျာသူကနဲ့သူတော့တည့်လို့ပေါ့ခမည်းတော်လို့ဆိုရိုးရိုးအိတ်ကြစုပေါ့ဗျာဟုတ်မှာမဟုတ်ဘူးမောင်တော်ဗျာစက်တော့ခေါ်ကြစို့ဘုန်းကြီးလူတွေကကြိန်နေဗျာဇာတိမဖြောက်တာလေဘုန်းကြီးလူတွေများနွားမောင်းတာကစားဤနွားထုံနွားမြောင်လိုက်တာမဟုတ်ဘူးဆိုတော့ဇာတိကဖြောက်ခဲအခုပြောနေကြစကားတွေမပြောင်းဘူးအဲအဲရောင်းလို့ပါဗျာတတိတော်မတို့ပြန်တော့မယ်ဗျာပြန်တော့မယ်ဗျာဆိုပြီးတော့သားတွေသမီးတွေမြစ်စိတ်ကြီးအောင်သူလိုက်ဖို့မြစ်စိတ်ကြီးအောင်လိုက်ဖို့ပြီးတော့တရားနာပြိဿကြီးဘုရားငှက်ပေါ်တက်ဥတ္တတရားကြောက်တုံးကြီးပေါ်ထိုင်သင်္ကန်းကြီးကောင်းမှုချုံစိတ်ကအတော်များနာဝှစ်ရှင်နေဆိုရင်ခုဆိုရင်ခုဒီထဲသားတွေမယားတွေကငှက်ပေါ်တက်ပြီးတော့ကလေးလေးတွေကလက်ကလေးပြမယားကလက်ကလေးပြငှက်ကြီးကခတ်သွားလိုက်တာဂျူးဤဂျူးဤနဲ့ဥတာတိပိုက်ခဲရဂလိဂလိနဲ့တခါလေဝင်လေလိုက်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 နဲ့သူလုံးလာတော်ပြီထွက်တာကောင်းခုနေ့ကဝတ်တခုထွက်တော့ပါဘူးကြောင်းပေါ်တက်ပြီးဘုန်းကြီးများဘုန်းကြီးများဟောဦးစင်းကြီးဘာဖြစ်လဲဒီတော့ထွက်တော့မယ်ဗျာ။ဟာဒီကိုတော်ကြီးခွာကြနေဒါကြောင့်စောစောတည်းကစဉ်းစားအောင်ဆိုတော့စနေနံနှစ်ထပ်ပူလေးပါလေးနဲ့ခုဝက်ခုထွက်လို့တော်ကြသာသနာတော်ကြီးကိုတော်ကြီးလို့ဆိုရင်ဝမ်းပေါ်ပေါင်းရောက်လိုက်ကုန်မှာပေါ့။မဟုတ်ဗျာတပိတော့စနေနံစားပူခုစုံခုမှာဗျာ။မရှိဘူးအဝတ်စားတွေကကိုတော့သားမရတွေကယူသွားပြီ။ဖြစ်တယ်လို့ပဲထွက်မယ်ဗျာ။ကြောင်စီတဲ့ပိတ်ဖြူလိတ်ထုတ်ပြီးအဲ့ဒီပိတ်ဖြူလေကြီးတခါတည်းဖြတ်တောက်ပြီးတော့အဲ့ဒါကြီးဝစ်ပြီးတော့ကဒုံးနဲ့ပေါ့လေမဖြစ်ဘူးဆိုပြီးတရားနာပြိဿ तू ကထောက်လျှောက်ငှက်တစ်စင်းနဲ့လိုက်ငှက်တစ်စင်းနဲ့လိုက်တော့တရားနာပြိဿဟိုငှက်နဲ့ तू ငှက်နဲ့တခြားစီဖြစ်သွားတခြားစီဖြစ်တော့ငါကလောက်ကြပြီချင်ပါရဲ့လေးဆိုပြီးတော့ကားနဲ့သွားလိုက်တာ तू ကအိမ်အရင်ရောက်ဟာအိမ်လည်းဘူးမောင်းရှိသေးဘူးရောက်သေးဘူးတော့ခတ်ထားမဖြစ်ဘူးမပြေဘူးဆိုပြီးတကားရိုက်ချိုးရိုက်ချိုးပြီးအိမ်ထဲဝင်နေအိမ်ထဲဝင်နေတော့ဒီကသားတွေမယားတွေကဥတ္တတေစကိုင်းသင်္ကန်းဝင်နေရစ်ပြီဗောသူတို့အထင်ကအိမ်ရောက်တော့တရားနာပြိဿကြီးသားမယားတွေကလည်းမြင်းလဲပေါ်ကဆင်းအလာသူကပိတ်ဖြူနဲ့ကရုံးနဲ့ထွက်ပြလိုက်အထင်လွဲပြီမလေးဟုတ်တော့အိမ်ရောက်တော့ခတ်ထားခဲ့တာပါကရမူဇာဘာတော်အိမ်နဲ့တခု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 နဲ့ဟာမဟုတ်ဘူးလေငါလေးတာတယ်မဲတခုလူပေါင်းပါလို့ဟဲ့ငါတာတယ်ဟဲ့မလိတော်ကျွတော့ချာသင်္ကန်းဝင်နေတကြီးစားတခုကငါပစ္စည်းလည်းယူနေငါသူ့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 ငါလုံပြောနေတယ်ရကြပါတခုတခုမရဘူးပြိဿဟဲ့ငါဟာတာတယ်ဟာဘယ်လိုပြောလို့မှမရဘူးသူဂရင်အောက်ဝင်ပုံဝမ်းရိုက်တာတခါတည်းခေါင်းကွန်းစားသူတွေများထွက်လို့နောက်ကြတော့တခိုးဆွဲထုတ်ကြစ
所以抽到没嘛路的路啊，得下地。好的，美丽，我到底，到底俺为你的朋友要不要？没俺不要了，俺到底还能睡了？到底俺为你朋友到底要咋着？还是你那那他不会没地干的，俺拖钱来苦，我钱来苦，我啥子？都看吧，呗，都所谓美满了，我一一年多的单的都被车用玻璃压着，这不就咱也？那大家培养了车干来呗，五千元苦，出千元苦，这都了车了家务啥的，明天就去吧。干这里苦的呀，那别的，出千没阿的够着。你说培养，这里头哪能哪着的嘛？表了你为了六川八庄买培养。还吃他怎么路叫你为啥肉但是说你为啥的钱不好路不完成啊都那个屋的没养好啊偏养路吧没耍培养你知道吗培养过了那个吃他自己产了自己产了等你提没马上都开要开不然啊哭妈妈好其他好闹不完容啊嘞地楼都看要开不得怪路面算培养的肯古罗面几个啊对在江湖操闹木吧的呀啊对在江湖操闹木那个啊地地巴扎那地样啊撒气的片好弄了一路看巴扎那地单地嘛别马上没你欧秋心啊看哎你巴拉那地比嘛可是你在追我走不拿得去哎呀地朝路一帮忙嘛你问呢到底也得也很比比的别嘛为啥的压力呢我今天就给阿臭嘛多少嘛呗多少多比的阿臭哎你路得要阿臭比的你赢啊也得去比今年一马送他到今年一个那没嘛的他刚刚到而且他没嘛的刚刚今年一个导演啊当你看了的股票三到三节的呢人人拿场不三节的这个里哭哭个列队们后路来有年嘛有嘛不要好的这样的一个苦路的也干没都没啥啥的干嘛的样的乱摸了路表来了的对呀的这都来这样好的那那阿西拉巴比不要那这种啊先给什么铁路面的那铁大的有那的你要嘛那不要哦先给什么铁那时候没怪路不要一直在比有辣的你呀培养奥嘛先给谁辣肉而你辣肉呢先给谁嘛吃过到底呀的吃大的一个呢也求也嘛你喂哈得辣吧啦他妈的辣来打个肉你呢碰你没打不地路碰你没好拍呢都面辣的呢没嘛辣的呢皮皮的俺呢本呢伢呢就得地的让你喂他好一球也爱你的车子碰个家的话就都花费多这江岸呢要加心思的一个人一球也没嘛费多的地的要路的要那不一个人这个人好也来对么后路没有无路也哭哭路的出现出来没มาโซเน่တော့တွတ်တရားဟောအားရှိအောင်တရင်စာတွေပါပြီအင်္ဂါတစ်ခုကတစ်ခုပြောင်းသွားတာရန်ကုန်မှာရန်ကုန်မှာပရိသတ်ကြီးတချို့ဖတ်လိုက်ဘူးရဲ့လားဖတ်ဘူးပါတယ်မေသာကြီးတယောက်နဲ့တယောက်ကျုပ်တော့တိတိကျကျဘယ်ရက်ကဘယ်နှစ်ကဘယ်လကတရင်စာလို့မမှတ်မိလို့ဒါနှုတ်မတဲ့တဲ့ပြောပါယောက်ျားဘဝကမိန်းမမိန်းမဘဝကယောက်ျားကိုပြောင်းသွားတယ်ဆိုတာလက်တွေ့မဟုတ်လို့
พยาฮอจ้างกันหลอกติฮอลุไม่ยอมรู้สู้ไปมั้ยลุจตุขึ้นมาตะรินษาเนี่ยปาลาบิเปียงเน่ดับบาริรุกามิตุไม่สาสารกันนี่บ่มั่นล่ะพระฤษัชีมั่นครับถ้าจ้ะเอ้ดลุซ้ำเจได้เดธนานี้เนี่ยฤดูจตุตัมมาตัมพุทธะเมษอพยาฮ้อท้าต่อเลยเล็ดတွေ့မဟုတ်လို့မယုံဘူးဆိုပေမဲ့လို့လက်တွေ့တွေပေါ်ပေါ်လာသဖြင့်ဗုဒ္ဓဟောတဲ့တရားကိုယုံကြည်သူတွေလည်းအတော်များလာပါများဆိုတပြေလုံးဆိုကြပါစို့ဗျာဗမာလူမျိုးတွေမှမဟုတ်ဖဲနဲ့တရုတ်တေရှမ်းနေကရင်နေကချင်းနေအစရှိသဖြင့်ဗုဒ္ဓဘာသာဗုဒ္ဓရဲ့ဟောတဲ့တရားကိုယုံကြည်သူတွေအတော်များလာပါဒါကြောင့်ပြန်ဆက်မယ်နော်ရက်သေးကြီးကျင်ငယ်အိမ်ကျင်ငယ်ရေစွန့်ထားတာကိုတောက်တဲ့သမင်မမှာတန်လီခရဲရက်သေးကြီးနဲ့တန်လီခတစတစပေါ့ကျွတ်တို့လူတော့ကိုးလလွယ်ဆယ်လဖွာတဲ့သမင်မတော့ဘယ်လောက်ရမပါလို့ကျုံလည်းမပြောဘူးအချိန်စေ့တော့ဖွာဟောယောက်ျားလေးယောက်ျားလေးကသမင်မကလူလေးမွေးဖွာလူကလေးမွေးဖွားတယ်အဲ့ဒီကလေးတဲ့အဲ့နဲ့ငူတော့ရသေးကြီးသွားကြည့်ဟာဟာအာကလေးလေးပါလားအာကလေးလေးပါလားကြည်စမ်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 းတန်ရောစင်ပြတ်ချင်လို့တန်ရောစင်မတတ်ချင်လို့တန်ရောစင်မရှိချင်လို့မှတော်တယ်ထွက်ပြီးတော့တယောက်ထီအထုတ်လာခဲ့တာဘေးတန်ရောစင်ဂျိုးကြီးတခုပေါ်လာပါဘောလားကလေးလေးကောက်ပွေငါနဲ့ထိုင်လို့ရတယ်ငါသားဖြစ်ပါကလက်ညှိုးမှနှုတ်ရီထွက်ပါစေသားလို့အဓိဋ္ဌံလိုက်တော့လက်ညှိုးကနှုတ်ရီထောင်ပန်းဟောအဲ့ဒီကလေးလေးရသေးကြီးမွေးဖွားပြီးတော့လာခဲ့အဲ့လေရသေးကြီးကမွေးစားပြီးတော့လာခဲ့ဒီလိုမွေးပြီးလာလိုက်တာတဖြည်းဖြည်းတစတစနဲ့ရသေးကလေးကြီးပြင်းလာကြည်ပြင်းလာတော့သူ့နာမည်လေးမှဲ့လိုက်တာကဣတိသိင်္ဂဘေးသာသူ့နာမည်လေးကဘာလဲတော့ဣတိသိင်္ဂရသေးကြီးနဲ့တမင်မကရတဲ့ตาလေးပေါ့အဲ့လိုနာမည်လေးပြပြီးတော့လာလိုက်တာတဖြည်းဖြည်းတစတစအယွေကလေးရလာတဲ့အချိန်ခါမှာမေတ္တာကရုဏာမုဒိတာဥပေက္ခာမြတ်မဆူပါတရားဗြဟ္မဝိဟာရတရားလို့လည်းခေါ်ပါတယ်ဗြဟ္မပြေရောက်ကြောင်းတရားလို့လည်းခေါ်ပါတယ်မေတ္တာလို့ဆိုတဲ့ချစ်ခင်ရမယ်ပွားများမှုတွေကရုဏာတဏှာရမုဒိတာဝမ်းမြောက်ရမယ်ဥပေက္ခလက်လျူရှုရမယ်။တမန်ပုဂ္ဂိုလ်များဒီမြမဝိဟာရတရား၄ပါးကိုအာမထုတ်နိုင်ပါ။မေတ္တာလို့ဆိုတဲ့ချစ်ချင်းတရားအခုခေတ်အတော်ခေါင်းမသွားပါ။ဘလောက်ထီအောင်ခေါင်းမသလဲ။ဟောရှိတော့ငါများကျွတ်တို့ကြားခဲ့ရ၊တွေ့ခဲ့ရ၊သိခဲ့ရ။လူကြီးတွေပြောလို့လည်းပဲကြားခဲ့ဘူးပါ။တဦးနဲ့တဦးတယောက်နဲ့တယောက်ကြောင်းနေဘက်တငယ်ချင်းများစီကိန်းကွာသွားရမှပြန်တွေ့လိုက်တဲ့အချိန်ခါများမျက်ရည်တောင်ကြကြမေတ္တာတရားသိကြီးမှာညီကိုအရင်မဟုတ်ဘူးမောင်နှမအရင်မဟုတ်ဘူးလင်းနဲ့မရမဟုတ်ဘူးတငယ်ချင်းဟာမမျော်လင့်မဲလာတွေ့ရငငယ်တုန်းကလေမိနဲ့ငါနဲ့ကြောင်းမှနေခဲ့အလွန်ချစ်ကြခင်ကြကျင်းသားကြတို့တော့လေကိုအကြောင်းနဲ့ကိုကင်းကွာပြီးတော့သွားကြအခုပြန်တွေ့တငယ်ချင်းဟာဝမ်းမြောက်လိုက်တာမင်းစီဝါရွေးချီနေပဲလို့တော့ဟာပါစီဝါရွေးချီနေရတော့မကောင်းဘူးအေးမကောင်းရင်ငါရှိပြောင်းခဲ့ငါရှိပြောင်းခဲ့တငယ်ချင်းငါလှုပ်ပေးမယ်ဒါငါနဲ့ဒုဒူပေါင်းမဲ့လှုပ်စားမယ်ရှိတုန်းကရှိတာတရားစစ်တာတရားပါဆွေရင်းမျိုးချမဟုတ်ပေပဲလို့ကြောင်းနေပဲတငယ်ချင်းများတော်မှကွဲနေရကပြန်တွေ့ရင်မျက်ရည်ကြလောင်အောင်ချစ်ကြသည်အခုဒီမေတ္တာမျိုးရှိရလားပြိဿရှိပါဘူးကြောင်းနေဘက်ဘိုးကြောင်းရဒီကောင်ကြောင်းနေတော့ငါဘသူဘယ်လိုပြောထားတာဟောဒါတွေကစမေတ္တာတရားကပြန်ပြီးချစ်ဖို့ခင်မှုတရားတွေအတော်ခေါင်းမသွား
เมตตาเตียะကိုရှေးတော့ငါလက်ကင်ထားရတယ်လို့တရားနာပြည့်သားကြီးလည်းမေတ္တာတရားကိုလက်ကင်ထားဖို့အချိန်တန်ပြီမတ္တမှုငါပြည့်သားကြီးကရုဏာတရားကိုပြန်ကြည့်လိုက်ရောကရုဏာဆိုတာဘာလဲကိုယ်အောင်ဆင်းရဲတဲ့လူများကိုတဏှာရကျင်နာရတဏှာရစိတ်မွေးရလားလို့ဆိုတော့ခုခေတဏှာရစိတ်လည်းမမွေးတော့ဆင်းရဲတဲ့လူငတ်နေတဲ့လူမွေးနေတဲ့လူမြင်များတော့ โอ้มวยราแล้วไม่เปล่าเนี่ยไอ้กองสิทธิ์ดักก็เบลูกว่ามวยก็ไม่กล้าพูดกว่าพี่กองจี้นี่นอกเตชะหมะแม้งัดแม่ดีกองมะตนาวูซินเอรามะแก้ตินจินบูบ่าจองมวยรา냐จองมวยราเนี่ยอเป็ดตวยซาชาพี่แล้วกรุณาสุดะตนาเรสิกินตัวพี่ตะคันมุริตาเปลี่ยนจี้ไหลโอมุริตาสุดากูเรชันตาเรลูกก็วันเหมี่ยวอ่ะ ดีวันเหมี่ยวได้สิทธิ์ดิแลคุขึ้นมาท้าหน่อยอืมโหกองตูนั่นก็เนี่ยซีบัวดูลุกล่ะกากว่าอะกูก็จีซ้างตูก็ชั้นตาตั้วไล่กะง่าตองแฟ่ไม่ลุกดอกบูมานาจียงบัวกว่าตะเนมิ้นโนโมมีตอกเหมโมมีตอกเหมมิ้นชั้นตาลาดาเบลูนี้ดิจองชั้นตาลาดาบากว่าเบปုံซันเนี่ยซีบัวชาลุชั้นตาลาดาบากว่า เอ้มึงเนี่ยงานเนี่ยตะเน่ด้้วยมั้ยมึงเซียนอองงัดอองมวยอองอ๋อตูเนี่ยช้ําตาล่ะแล้ววันไม่ย่องหน่ายมูมุริตาဆိုတဲ့တရားလဲခုလက်ကင်မရှိတော့မှန်လားဗျာဣဿာကြီးမှန်ပါဗျာမေတ္တာကရုဏာမုရိတာဥပိ္ခာဆိုတာကိုကသူ့ကိုပြည့်စည်ပေးရတဲ့ကိစ္စမဟုတ်ဒီသုံးပါးလုံးမှာလက်ကင်မထားနိုင်ရင်လစ်လျူရှုတယ်ဆိုတဲ့ဥပိ္ခာတရားဆိုတာဝေးရောပေါ့မှန်လားဗျာဣဿာကြီး โอ้มาลิลิอยู่ไม่ชุ่นไหนมูพระฤาษีเสียตรงงานเนี่ยเตียนาพระฤาษีดีเมตตากรุณามุริตาอุปิขาဆိုတဲ့တရားတွေလက်ကင်ထားသဖြင့်မိုးရွာချိန်မှာမိုးမော့မကြည့်ရဘူးမိုးမမျော်ရဘူးရွာချိန်တန်းတော့ရွာတယ်သီးချိန်တန်းတော့သီးလည်းပွင့်ချိန်တန်းတော့ပွင့်တယ်စီဝါရေရှာလိုက်ဖွေလိုက်အလွယ်တကူလွယ်လင့်တကူရတယ် အခုမမှန်တော့ဘူးမိုးအမှန်ဘူးအပြီးပင်လေးတွေမိုးလိုလို့မျောတယ်မရွာဘူးဘယ်ချိန်ရွာတော့တလင်းနဲ့ရောက်ရင်အပင်ပေါက်အောင်ရွာတယ်သိလို့မနိုင်ဆဲလို့မနိုင်မမှန်ဘူးလေတရားနာပြိကမိုးကားသရီပေမြေကသရီပေရေကသရီပေလေကသရီပေ ดริอเมียวเมียวเป้โลมาตริไม่ย่าจะเย็นเนาะกูนอกปาเรอลุเตมะลุ่นไหนเย็นเนาะตันโมสิเดลุบวาจีซงชุ่งเลยเมปะยิตาไม่เตเกินปิ่วตวาจะไม่เตเกินปิ่วตวาจะเปียวหมู่ป้าหมู่วุหมู่ซ้าหมู่ดาเลริช่อจะตะเกมิตรตาใสเนี่ยพุ่นนี้โลไต่ต้งเกดาบ่าหมั่นยะลาพะยิตาจี จีเลยโหมาเตียนาพระฤาษีดีโหลเปญมะวิหารเตียฤาษีโกจิญเย็นเนี่ยตาเอลูกะเลมิตรกรุณามุริตาอุปิขาโซเรเปญมะวิหารเตียฤาษีโกปวงเมียเลล่อลุตาเลโกตูเล็ดเจ็ดท้าเดอจิ่นก้องนี่ตื่นไปไล่ตาฮ้อซันอภิญญีนี่ดองยะล่ะลอกิซันบ่เปียซันอภิญญีนี่ยะล่ะรอยะเตกะเลกะ ပြင်းပြင်းထန်ထန်ကြိုးစားပြင်းပြင်းထန်ထန်ကြိုးစားပြီးတော့ဇံနဲ့ပျော်မွေ့ခိုးပြန်ဒီလွှမ်းပေါ့လေအိန္ဒိယကလည်းရှိတယ်အကျင့်ကလည်းကြီးမားအဲ့ဒီလိုအကျင့်တရားကြီးမားလာတော့တရားမင်းကြောက်ဖြာကတင်းလိုက်ရော့လိုက်ဖြစ်လာတရားမင်းလူပြီးလှမ်းကြည့်အလိုကြီးစားမှာငါရဲ့ဘန္ဓုကိုလာကြောက်ဖြာသည်ခါတိုင်းကိုမဟုတ်ပူကျင်းသောအချင်းညာကိုပြ လူလောကကြီးဘယ်လိုအကြောင်းတူများရှိပါလိမ့်မတော့လို့ကြည်လိုက်တော့အစ်သိသိင်ကယသိလေးရဲ့အကျင့်ကောင်းပုံတွေသူမြင်ရောမဖြစ်ဘူးဒီယသိအကျင့်သိခံပြက်အောင်ငါကြံမငါကြားကိုယ်တိုင်ကွာဖြစ်လို့လဲမတော်ဘူးဘယ်နဲ့ဗျာတလောက်ဒီယသိအကျင့်ကောင်းနေရင်သူလူဘဝကသေပြီးတော့တရားလာဖြစ်ခြင်းဖြစ်နေ တရားလာဖြစ်နေရင်ငါသည်တရားဘဝမှာရွေလျောပြီးတော့သူကဒီနေရာအသိယူလိမ့်မယ်မဖြစ်ဘူးဆိုပြီးတော့တရားမင်းလူပြင်းဆင်း
ลูกเปียเส้นน่ะตุโกรันเพชรสีไม่คันบ่ายอ่ะนกตีก็อุ้งชุบแต่เพียงมาแต่มีเนี่ยไต่คันได้มาญาตั้งกองอ่ะเฉิงเส้นน่ะปิตาตะจาสู่ดาจุตุเบเฉิงเส้นน่ะโดดูลิเปียอย่างนั้นมะวุเลမျိုးเรอะลูริล่างกองมาซุเลได้ออมะนี่เนี่ยปิตาจีตะจาสู่ดาเบเฉิงมาเส้นน่ะ นั่นล่ะเนาะถ่าล่ะดาจองมิงคลาเตยาริมาจิเลอัญญัตตระเทวดาเรอญูอมีอาภิมทินชาเรนัตตาเรอญูอมีมทินชาเรนัตตาบิมะโลรัตติยาเรเปตั้งกองยาเฉิงมาซินเจี้ยงจ่องเอรินัตตาโกบะดูร้องโลเมยันตะจาโลดีโลผีย่ะเดเปยตายะตะจาโลผีย่ะเด ถ้าเจ้าถ้าเจ้าที่ตั้งกองอย่างเฉยมาซินดะนมินีเลวาที่ญินอู้อย่างเฉยมาซินดะเปญมาเมียที่ม้อตอกอย่างเฉยมาซินดะเนี่ยရှင်ตาริพุทธิยะฌัลลันฮ้อร้องก็จุเปลาะแกผู้ว่ามาท้าจะบ่ญินอู้อย่างเฉยมาบดุซินดะโตเอ๋ลุเพ่เยชูไม่ตอกว่าดาจาบีทีเน่ ตะจ้าตั้งกองแม่เนี่ยญินอู้ยาสู่ตะจ้าเนี่ยย่อตกไล่เดี๋ยวลูกไอ้งาแน่ๆเปียวอุ้มมาเห็นหมัดทาเอาเฮ้ญินอู้ยาเฉิงมานำมินีเลี้ยงเส้นดัดเดตั้งกองยาเฉิงมาตะจ้าเส้นดัดเดม้อตอกยาเฉิงมาเปญมามินีดิเส้นดัดเดเปลี่ยนเมเฮ้ญัสิเหล่ซ้อลูกว่ามาบะสิไม่ย่อหยาบผีทะผีญินอู้ยามาบะดูซาบะดูเส้นดัดโต ဘသူဟုတ်ပြီတန်းကောင်းရအချိန်မှာဘသူဆင်းတော့မှန်ပါဗျာမိုးတောက်ရအချိန်မှာဘသူဆင်းတော့မှန်ပါဗျာနတ်တရားပြမှာဆင်းတဲ့အချိန်လဲမှတ်ထားအိမ်မက်မက်တောင်မှန်ရတာပေါ့ညင်ဦးရအချိန်များမက်လို့ရှိအမေနတ်မင်းကြီးလေးပါးကများအိမ်မက်ပေးသလားဟဲ့မှန်ရတာပေါ့တန်းကောင်းရအချိန်အိမ်မက်မက်တော့ဟဲ့တရားမင်းပေးတဲ့အိမ်မက်ဟဲ့မှန်ရတာပေါ့ มัวบ่าวยาไอ้แม่แม่ดอกเปญมาเมญีรวยกะเมียไอ้แม่เป้ดล่ะหม่ายาดาบ่เปียวดาเปียวดาบาลีคู่คิดดอกนัตตะจาเพิ่นมาไปได้ไอ้แม่แม่หลอกบ่าแม่กระเดะกะอสวยลันอุปารานีเนี่ยตีแท้ตะชู่กะเลมาลีดิอะเช่ไม่สิมะเน่จาช่องเปียวเดญ่างาไอ้แม่แท้อะหุ้มมาลุท่าซ้านนี่ดาดอกโหจันนี่กาสีเปียวบาเดตองหมู่เปียวดาบ่ฮู้บ่าว มาจ้ะคุกคิดก็นัตตะจาเพิ่นมาไปได้ไอ้แม่แม่ผู้ไม่ล้วบ่กะชื่อเสียดอกชื่อแท้อย่างดาจองตะยานน่ะปะยิสาจีเปญมะระมินีเนี่ยไต่ค้ำมาตะจาเมนตั้งกองยาอฉิ่งซินลาบีอะโลอะอย่างว่าเนี่ยตินบ่ตู่โดจนุตะจาเวตะจาเมนบากิสาซินล่ะอฉิ่งมาต่อจีตะจาเมนบากิสาจนุเนี่ยไต่ค้ำซินลาดาโด อาจารย์สิโลงาตะจาซินตะจาเมนเปิ้ลแจ่งซินหยาดาโดอะคูตินโดเยลุปีมามอแลของเนเยเลช้าเดอติหนานละมะถั่วตอกูดีกฤษะริตินติยะลาตะจาเมนเนี่ยติยุงมะกะโคตะล้อกะฮิตไตงะหนีปิ๊ดฮิตจะเด တိုင်းပြည်မှာမိုးခေါင်းလို့ဒီနန်းစပါးတွေအထွက်နေပြီးစာရေးတောက်ရေးအမတန်ကြက်တဲသွားပါသဖြင့်ဘယေမင်းကြီးသတင်းသီလဆောက်တည်ပါမိုးရွာအောင်ကြင့်ကြံကြိုးကိုအားထုတ်ပါလို့တိုင်းသူပြည်သားစုစုပူပူနဲ့ဝိုင်းပြီးပြောကြလို့ကျွန်ုပ်ဒီသတင်းသီလဆောက်တည်ဥပုသ်ဝင်းတော်လဲဒီမိုးကမရွာလာဘူးအေးဒီကိစ္စနဲ့ပတ်သက်ပြီးတော့ငါတရားဆင်းလာတယ်မိုးမရွာတာတခြားကြောင့်မဟုတ် တော်ရဲမှာရှိနေသောရသေးကြီးမှပေါက်ဖွားတဲ့ဣတိသိင်္ဂဆိုတဲ့ရသေးလေးရှိတယ်အဲဒီရသေးလေးစီအကျင့်သိက္ခာနဲ့ပြည့်စုံပြင်းပြင်းထန်ထန်ကြင်ကြံကြိုးကိုအားထုတ်ရရသောဇံတရားနဲ့ပျော်မွေ့သူမျက်မှောင်ကုတ်ပြီးတော့ကြိတ်လိုက်သောခါဒီမိုးဟာမရွာဘူး
家长爱的也会来啊，真得看别昂骗西爸妈，顶多也路边摸圆了没？别么让美女路边来，你把我们家没耶？这些对来真得看别西昂，不都那骗西呀么着？顶别么让美女一打没骗到你里你敢说啥去？顶打没了天阳不要也对来真别昂骗开。该高马比的家门，当个啊，培养么上哪说的路？这人龙的人龙都看骗你诈骗，见老别么让美女也得美的，为了别昂骗西开马肉卖的家门，路大王个你看来，别的单独比的啊对喏，得美丽呢，得美丽呢。在人龙的人龙都看骗你诈骗，见老别么让美女也得美的，为了别昂骗西开马肉卖的家门，路大王个你看来，别的单独比的啊对喏，得美丽呢，得美丽呢，别么让美女个，大家变多不行，大家变多着，母鸡嘛也在那么地里看喽。不蒙送家的看嘛，嘿，问你们，哎呀，我一单人的嘛，没空一下子呢，对吧？准那比着西瓜一家摘了，单独比咱们俺没空罢工。第一个啥？当然嘛，心里头一堆怨恨，一堆啊警告了，也苦了没空间批的人。再叫俺一大米多个西多对的，问你们了。大米多、细多，阿公看住大米多来要哟。大米多就将表皮，对呀，你里你干大米，可买多皮，细多要将马皮，地罗地将买大米。但别一摸空一下地，他怎么穿来了？谁话一家带的？给咱找人嘛？一么长阿健康呢？也对着把细的，哎哩也对耶。啊，见贝拉在看我，他没骗西路，奥尼妈妈摸起软嘛的，怎么也？妈那把皮，地震那时候可没到来，谁不亲眼呀？哦，单独比咱来都看嘛，咩呀？哦，他没到官方的皮，都到来也对西的，哎呀，妈妈对，摸起嘛呀，对那不对呢？脑把石头咩吧，可有一看啊，别说呢，他没脑个天来没出人品。第一对来啊，变西昂偏西南洋马皮啊！哎，这点什么人啊？阿龙是先老辈，大比的啊，那对的，母鸡嘛也对，那不地里来扒的，那个石头来扒的，山那一块皮松扒的，扒到当地这个出家，出到一百天也被俺叫呢，啊，到了外国的也干的比别客家。你里你家的肉的米，不也的米的把我干上端的来了，说的这都煎了嘞。也大家煎出来对了，对的呢。哦，你用酒标我们煎出来，油里啊的肉干下来比快个嘞呢。哦，这都发出说的煎模糊呢，没标啊对的嘞。哦，这都俺们家干的煎，煎出来成嘛蛋浆个嘞呢。我都酒里呢，一杯中包烟来来的，滴溜别烟来来的，还得见面。别话在家里，好钱嘛你嘛走了。哎，酒呢可咋的？钱里头就多。都看那姑妈来不认得着你，我啥干啥的钱喽？拉拉爸爸酒瓶，为了江边俺鸳鸯我都现在。哦，一对就是完了。骗西呀嘛，一对来了表的，一对就应该说骗西呀没收到嘛，都这样了，不也得中了？啊，再个来记哪里？都骗西开那么好老夫，一对就来了西耶，都把到了地给上，一对个来骗西呀去嘛。第一次你是那把个，不如你那么撇西路亚米么好？
也得提多点多的，开张上菜比较那个，也得提个来多点多干的。大爷路嘞一地等啊，拉过拉过，马给没喏，怕给么西东阿啥子哎呀呀没，上小班喏，看人怕给别拉路西耶，哎呀那呀的看喽，汽车也得喽。到一点了天里偏比了迷人摸一路旁边某某帮忙的偏来人三眼造样你又得自己的表路哎你按路给啥的我拿啥的路呢家我没问你旁边偏来人心里偏哦就是你了喏回到我们大爷请弄个脸呢接你呢得地下出国现在自己来出国啊哟你看电脑嘛出来了不然他们去到你里你家里等俺将阿爸问你就有什么问我经历九个里呢别来经历个来呢都把九个里上边一比较出来我们经历个都是巴拉来一定等俺就里里最差劲啊也得有理吧啦没嘛的看嘛面部多点嘛过也得今天都没嘛的压力一笔得压过没嘛说都看嘛追不也得来了吧都是天嘛天的啊也得理吧啦啊喽也得理个都来天巴拉的得理理个的都那个被妈妈夸不边靠路拉个过经历过最厉害的经历上边来多加九里呢催出来巴拉来这皮皮的啥的啥呢个啥人个啥人多来的平安重要哦也对嘞定被他拉的嘞妈多个拉拉嘞太妈欧诺拉你家里把这些坑背了莫拉比天的好日子地过沙巴欧地也过早巴欧地的样嘛太马欧的也得莫一巴欧拉呢老古比我阿说比我比到你里你个不愿的没天来的阿开那么美丽天气亚的都那么多年那个来牛奶的天白马你都哦我的安装嘛你的不也得有嘞定期压的面那么高母你高也啦我对你们高母电话就了你们高哪肉哦我你们高速的恰好把油啦我你们高速的恰好把油啦呢要到嘛喏大不地别的就能来着不要他哦他压好他的老就这么好也得咱啦地铁的车啊比我的家里跟包包下下应当咱们一叫你好一点家里大不地就给家里比我的就这个他压好他的老么好也没有眼泪而且你里你个咋个就都哪样哪些的下级他压不老地好他的说的这个人好他吧的别的比你们刚才本来想中路没来的看吗你里你个不愿怎么一个那么拿着哭戏的我好像有的那老婆别闹弟弟要好的不能没个身边就谁抱的那老婆别那么拿着哭戏的你安娜呀白露安娜中露没来着浪漫啊我的刚对的哎你我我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 
Ngaro le akhu won kai de dhaya ne dukkha phin ni de. Da ja won kai twa ra ne nga ni ma kaung lo di dhaya ji ne sait pi le pyaok ka sa yin tin than ko yauk la de pyo yo pyu pyo do pyo yo pyu sai ku be ba de กูรอแม่บ่เอยงาแน่มาดูเด้บาอยู่โลงาแน่มาดูดาโดซอรอตีนแน่ดูอองง่ามาไม่สิบู้เด้บาอยู่โลไม่สิดาโดงโลซอรอวงง่าไก่ปี้รอผะตวาโลเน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 บ่เอยเนาะฮ่าๆ ဒီတရားဟောတာဘွားကြတယ်လို့ဆိုမှတကယ်အဟုတ်မှရှာမိမမမြင်ဘူးတဲ့ရသေဆိုတော့တကယ်အဟုတ်မှရှာတကယ်အဟုတ်မှတော့ကဲဆေကုပါရောဗျာဟိုအဲ့ဒီဇာထုတ်ကိုလေကျွတ်တို့နောက်ကျန်းကန်စာဥဒ္ဓိရှာကြည့်ကြပါပြည့်ပြည့်စုံစုံသိခြင်းနဲ့နော် จังงันสาอุปัชฌาจิတော့ဘုရားကိုယ်တော်မြတ်ရွှေအားလောက်ကထုတ်ပြီးဟောတော်မူရတော့ဖျားဟောသလောက်จွတ်တို့မဟောရသဖြင့်ဇိုးစင်းမြနည်းနည်းလေးသဘောပေါက်ရုံမြလောက်ဟောပြီးဆေးကုရောပြုဆေးလကုရောပီလာလည်းပြည့်ရောမရှိဘူးတဇက်မှာကိုမရှိတာကုံရောပြတ်ပြီးသီလ ဒီပီလာရွေတဲ့ပြပါလေရောနိလီကမင်းသမီးကအော်သူမတော်ငါအပေါ်တန်ရောစဉ်ကြည်သွားပြီရပ်သိလေတလားတော့တလားလိုက်ပါရဲ့ဒါပေမဲ့လို့သူ့အဖေရသေးကြီးပြန်လာအောင်ငါနေမယ်ဆိုရင်ဖြင့်ငါကိုဒီမိမဘက်နဲ့ကြောင့်ငါသားထံလာရဒါတော့လို့ ချင်းနှောင်းထန်းတဲ့တဘိုးကြီးနဲ့ရိုက်တော်မယ်တစ်သီးချွေးတဲ့တဘူးတကြူကြီးနဲ့ရိုက်တော်မယ်မဖြစ်ဘူးသူ့ဖေးပြန်မလာခင်ငါသွားမှာပါပဲလို့ရသေးလေးငါသွားတော့မယ်လေအိုးရသေးပြုတ်လေးသင်သွားရင်ငါဘယ်သူနဲ့နေခရမှာတော့ဟိုသင်ဖေးကြီးပြန်လာမှာပဲငါပြန်တော့မယ်နော် ဘယ်မှာနေဆုံးတင်းနေတဲ့နေရာငါပြောသွားပါဦးငါနေတဲ့နေရာကဟောဒီကမြောက်အရကိုတဲ့တဲ့ကြည်လိုက်ရင်အဲ့ဒီခေမာဆိုတဲ့မြစ်ကြီးရှိအဲ့ဒီမြစ်ကြီးရဲ့ကမ်းစားမှာအသီးအပွင့်စုံလင်းသွားတဲ့စားပွဲတောက်ရည်ပေါ်များတဲ့တော်ကြီးထဲမှာငါသင်္ကန်းကြောင်ရှိတယ်ငါသင်္ကန်းကြောင်ကိုလည်းသင်အဲ့ဒီကိုရောက်အောင်လာခဲ့ နေပါဦးငါဘုသူ့မင်းပြီးတော့ဘယ်လိုလာရမှာတော့ဒီမဲ့ပုံနာမျိုးမင်းမျိုးမှတချို့လူပြင်းလူရွာကိုမနေခြင်းမဲနဲ့ရက်သေးရဟန်းဝတ်ပြီးတော့ဟောဒီလိုတောကြီးတဲ့မှာနေတဲ့ရက်သေးရဟန်းတွေကိုသင်မင်းလို့ရှိရင်ငါသင်္ကန်းကြောင်ကိုသိတယ်ငါပြန်တော့မယ်နော်ရက်သေးလေးသင်ပြန်လို့ရှိရင်ငါဘယ်နဲ့လို့နေခရမှာတော့သင်သွားတော့မလား သွားတော့မယ်ငါလိုက်ပို့ပဲရစေအောင်လို့လက်ကလေးကိုကိုင်းပြီးတော့နောက်ကလိုက်ပို့အဲ့ဒီနီလီနီကမင်းသမီးနဲ့အတူတကွာပျော်မွေ့ပြီးတော့သူနေလိုက်ရတော့လဲတရားနာပရိသတ်ကြီးသူ့စိတ်ထဲမှာမိမ့်မရဲ့လို့ခုတည်းထိမတတ်မှတ်သေးဘူးပြေကုန်မသိသေးဘူးဆိုပါစို့မမြင်ဘူးရင်ဒီတိုင်းပဲနော် ဒီကကြီးမမြင်ဘူးရင်သိရလားသိရဘူးဗျာမသိဘူးတရားနာပိတလုံးဝမသိရှာဘူးဒါနဲ့လိုက်ပို့ပြီးတော့သင်္ကန်းကြောင်းရဲ့အပြင်ဘက်နာရောက်ရမှနေ၍ဟိုကလက်ကလေးပြမင်းတို့ခုခေတ်လို့ဆိုတတ်တာပေါ့ကွာမင်းတို့ပြတယ်လို့နေမှာပေါ့တယောက်နဲ့တယောက်လက်ကလေးတွေပြရသေးလေးပြတော့မယ်သွားတော့မယ်ရသေးလေး ရသေးပြုလေနေမရှိတော့တော့ငါဘယ်လိုလုပ်ပြီးတော့နေခဲ့ရမှာတော့
ตัวรอตัวรอเนี่ยเลิกเลิกกับพี่บีเป็นงั้นเจ้ามูพี่ยาวตาเนี่ยเดี๋ยวยังเนี่ยทิ้งคนไม่กี่สาเลยมาคุยรอเชื่อใจเดี๋ยวไม่กี่สาเลยมาเจอรอมีมวยไม่กี่สากูเลยมาคุยรอถ้าเป็นยาเดียร์ยี่เปล่าเลยเช็คเข้ามาสาบุตรพ่อยาพี่เด็ดตีเยอะดีกูเลยมาเบียดรอ ไอ้ดีโลบ้าอารมณ์มาเล่าตัวเวเนไอ้ยาเรามาคุยปีโรเชื่อใจเลยเต็มยังทางงานยังสีเรามาช่วยผู้เป็นเงาเผยร้องคำมาเปลี่ยนปีโรจูยาวามาดูเป็นกูเป็นเงาเอาไม่เนรเงาสิเทมาเป็นกูเป็นตัวจังสีปีโรเนรเงาเป็นโลโลปีโรเดชังลายาวามาดู ขมรอยาดีบียนลาลุสีเดียวเนี่ยเปียบีโดติ่งติ่งงานจังงานไล่ปูไข่เมย์บีเน่งานเนี่ยมาด้วยลุสีงานตียาโรมาเวเน่ตียาเรนเล็บบีโดนี่ไล่ตาตียาหน้าบิดาฮะยันนี่จังอคาจารุเปียนลาวิยาตีจีเปียนลาวิตีตีรองในทางอภัยมารอดตายแต่ได้สันนิจาริกะ เปลี่ยนไปโดนลาละเป็นอันเดียมาตุ้ยเกว้าบูเป็นอันเดียมามาตุ้ยไปเมลุงงาตาจีอัตวะดีกันเนี่ยขลุ่ยใต้เกศานไม่มีอันเชื่อเลยอย่างละอิดิตัยงาตาจูนิจาริยาบุลขมรอนตั้งจิโลมันมีมาละตาเอลูกอะไรอิดิตัยงาลูกไปลูกเขาไปเมลุ จูเนียจะเป็นยี่เอาเจ้าตัวเลยมาด้วยอ๋อยี่กันเนี่ยยี่เส้นชูนี่เลยละยี่กันน่ารู้จีโร่เลยมาด้วยเป็นงานเจ้าเลยวุ่นเสียบบีโร่ชาโร่เลยมาด้วยมาด้วยรอตาอีดีตัยงาลูกอะไรเนี่ยเจ้าเป็นงานเนี่ยหลังจีไรตัวคุยกันเลยโอ้โหนี่มาเก้ามูเทนเนี่ยนี่มาเก้าลูกเอ็งเนี่ยเลยละ อีดีตัยงาตาลูกอะไรแม่พ่อเนี่ยจะมีเรื่องอะไรมาพูดบ้างล่ะเชื่อใจเลยมาเดินตั้งตัวเลยมาฆ่าตายพ่อเกี่ยนเปล่าเลยมอมอเนี่ยสาวตีอยู่อันนู้นเลยเรื่องอะไรมึงมาจุกปากละกูอีดีตัยงาเองเฮ้ตาโอ้ยลุงพ่อลูกไม่เนี่ยเรื่องตายเอง พากินไม่ได้เลยไม่เปลี่ยวว่าเอาหนอละพากินงานนี่มาเก้ามูนี่มาเก้ามูเปลี่ยวยากมากเนี่ยคุณเองอ่ะเปลี่ยวได้ปีหกเว้ยพากินยังยินเนี่ยปูไม่จ้าวไม่ที่รู้รู้ยากันละงานนี่มาเก้านะลูนี่มาเก้านะตัวผู้พากินยังสิ่งนี่มาเก้านะเอ๊ะไม่เอาไปรู้สิ่งนี่มาเก้านะรู้ ถ้าเกิดมันสิ่งอะไรก็ตามเลยเสียดเดียวเลยที่ยังยาวลาเลยจ้าซะจะตีอยู่เลยเสียดเดียวเลยที่ยังยาวลาเลยพากันเนี่ยดูเขาอ่ะสามเณรวิกาเลงอารุสามเณรลุเล่นเก้าปีโรมันเนี่ยบูพี่ชายท่าไรจ้าลีแต่เขากุยเอาเยาว์เต้ปีโรตุสามเณรเลยก็มวยโรอันนั้นสิเต้ปีโรเลย ดูน้ามาด้วยลองด้วยลองเนี่ยอปอกลีพาวบีสวยทาราลีอะไรนับเพื่อตะลุงป่าเลยนัดดาวมาเลยดูมันดีบุเอร่าลีรีเล่ป่าเลยเลวีมาเลวีลีเสบรีอับชูเลกาตะกงตงงสุดทาร์เลยปะเลนลงเลยรีปะเลนลงเลยรีดาเสบรีอับชูเลยปีนอลี ตัวกันเลยดูลุเลยอดีตเด้งเอาโมวิผู้พากันเนี่ยเสตตาเปียวเสตตาเปียวเสตตาเปียวงามมาด้วยกันเนี่ยกิสารีด้วยกงบีเนี่ยดูเลยงามมาพิเศษกันเนี่ยกิสารีงามมาสีรองพิกงบีเนี่ยดูเลยกันเปียวว่าองไปไม่สิ่งสงวนเปียวว่าอง ดูเวทาร์เรอเวสังกาเลงารุลุเลยอดีตเด้งอาโมฮูฮารีเล่เล็กเอาวิธีเอาเวทาร์เรเล็กเอาเวมาเล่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 เนอกุนลีรีปาร์เร
let go of your let go of one of the people Pidoli come but had a gavagaligale a young delen and lare do with her oka a with sagale do with a winner to who a gong long twaji like messu and don't don't go on low she there baby ya baby ya ho babi toji de nida Ngāvāle bhyamā vihara tayāne Tīya chen tayāre o chen bhi ngāne atu bhyamā bhi lāvā zhira lo mwe bhiro lāge Maimā yau dhuāvi Tīlāre bhyabhi Tāji re mo bhaigā maimā māma tui lau malā lau ma chung lau hulu aume ra Ho bhabhi ngāvāle dhokhā phyabhi a chen bhi lāre la bhyakau mi thayye Kain piyo ba un ba ye. Tha ghe piro le. Tum ye na le ga le shuya singa du wa uin piro la re. Piro le. Tu yin ba ma le. Ngaro ne ma du tha ghe ye. Bek tu ba le kwa. Ne bo. ဖာခင်ပြီးတော့သူ့မှာလေမျက်နာလေးညှိုးငယ်စွာနဲ့ခေါ်ဒီကြောင်းသင်ငန်းအတွင်ကိုရောက်လာတော့စင်မျက်နာမသာဘူးနေမကောင်းလို့လာလို့ငါလေးသူ့ကိုတနာလုံးလို့တည်တည်လေးလေးကျွေးတဲ့ရေနဲ့တိုက်တယ်နေရာလေးလေးခင်းပေးတဲ့ဖာခင်ရဲ့အဲ့ဒီတော့သူကနေမကောင်းတဲ့အကြောင်းငါပြောပြရသေးပြောလေတဲ့ငါမှာ อนาตคุชื่อเด้อลูกပြောတယ်ဖာခင်ရဲ့ဟင်းနေပါဦးဘယ်လိုအနာတော့သူ့ကိုလေဟိုသူကဝန်ကောင်တွေ့လို့ခဲနဲ့ပြစ်လိုက်တော့ဝန်ကောင်ကရင်ပတ်ကိုပြေးတိုက်ပြီးကြိုက်ဆွဲသွားလို့ဝန်ခိုင်းနာတခုပါတဲ့တော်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 ချစ်တာ ချစ်တာလူပတ်နေသလားအဲ့ဒါပရိယေနဲ့နော်ဟိုကပရိယေနဲ့နော်ဖာခင်လူပဲဟုတ်မလဲယသိပေါ့ယသိတော့မင်းကအခုတည်းကဒါကြောင့်ဖာခင်ယသိလေးပါပဲယသိပြို့လေးပါပဲအဲ့ဒီယသိပြို့လေးကသူ့ဝန်ငိုင်းကအခုခိုင်လို့ငါဆေးကူလိုက်တယ်ဆေးကူပြီးတော့လေ ငါပြန်လို့မဆိုပြီးတော့သူပြန်သွားတာလိုက်အဖို့ဟောရေကန်ကြီးအနောက်ဖက်ကြတော့လက်ကလေးဖြန့်ကဖြန့်ကလည်းငါကိုပြပြီးတော့နှုတ်ဆက်သွားတယ်ခေမာဆိုတဲ့မြစ်ကြီးရဲ့ကန်းစားမှာသူ့ရဲ့သင်္ကန်းကြောင်ရှိကြတဲ့ခမဲတော်ငါ့ကိုလိုက်ပို့ပါလားချစ်တာတရီထားလို့တရီထားလို့ မင်းတွေ့လိုက်တာလေလူလည်းမဟုတ်ဘူးပြီးတော့ရပ်ပိလည်းမဟုတ်ဘူးဟင်ခမဲတော့ရပ်ပိမဟုတ်လူမဟုတ်ရင်ပါတော့ငါသူ့ကြည့်ရတာတော့လူတန်တန်ပါပဲဒါပေမဲ့လို့တို့နဲ့မတူဘူးသူ့ခန္ဓာကိုယ်ကြည့်လိုက်တော့ခမဲတော့တို့နဲ့ဘာမှမတူဘူး ပဲတူမလဲဟာအင်းမိမ့်မနဲ့တွေ့ပါပြီပီလာရီပြပါငါပါးကြီးဇံအပင်ရင်နေမရှိတော့ဘူးထင်ရဲ့တာလာစမ်းဒီကိုခမဲတော်ကြည့်နော်မေတ္တာကရုဏာမုဒိတာဥပေက္ခဆိုတဲ့အရင်ကပွားများတဲ့ဇံတရားတွေနဲ့ခမဲတော်ပြမယ်နော်ဟေးဒီမှာကြည့်ကောင်းငယ်ပြန်ပြလိုက်ဗာ လာလေလူလေအရင်တော့ခမဲတော်နဲ့ကောင်းငင်ပြန်နေကြခမဲတော်ပြန်တက်လို့ရှင်မင်းလည်းပြန်တက်တယ်လာလေကောင်းငင်ကောင်းငင်မှာဇန်နဲ့မြူးရအောင်ကစားရအောင်ပြော်ရအောင်ခမဲတော်ငါလာမယ်ဆိုပြီးတော့ခုန်လိုက်တောင်းတောင်းမမြင်ဘူးရဘူးဟောခမဲတော်ငါဇန်နေမရှိတော့ဘူးငါဇန်နေပြက်ပြီ
ไอ้ขมรโรยงากาวินโกมาตั่นไหนเนาะอูเป็ดตั่นไหนมะโดอ้าไอ้ดิซันนี่กูเป็ดอ๋องดิเม็ดถั่นยกละดิยะเต้ปิวซูดายะเต้หมอกฮูยะเต้หมอกฮูลูดาโหลดิโลซันเป็ดอ๋องลุกโพดิมะกะเป็งกูซ้านไหนเนี่ยบะลูบะลูมา ดีบะลูมาดีบ่เสื้อล้นปี่รอตันยอเส้นผิดเด้เจฉิตาตะเลงามาสีร้องติงโกลาปี่รอซ้าเลยเมฉิตาเอ้อหลูมะหอกผู้บะลูฉิตาเวลูเปียงไลตัวลั่นบัวหืมว่าซันบะลูช้อดาโตช้อมาป้องามาสีร้องมะทิเวนาทิมะต้วยเวนาต้วย มาเปียวเส้นน่ะเปียวมะยินบ้าเส้นน่ะยินบ้าฉิตาตริถะเนาะไอ้บะลูมาโกเม้นนอกถะดีโลมะถี่เย็นเนี่ยมะกุษาเย็นเนี่ยดีบะลูมาโกนอกตะคาดีโลถี่เย็นเนาะนอกตะคาดีโลถี่เย็นเนาะนอกกะสกาลีเปียวซ้อมมาบาป่วนมา เอ้มะทีเนี่ยทีเนี่ยมีป่วนมั้ยป่วนมั้ยฉิตาดีบลูมาอีโกเม้นนอกถ้ามะทีเจินแลดีโลซันนี่ช้อยงเนี่ยมะกะเม้นมะถ่อทีมะทีเนี่ยเนาะทีบามีโดเฮ้กันปิตาจิเตะเนี่ยผีซันบามีโดโดโด บามีโดดุขะมีโดครับเนี่ยดุขะมีนี่ทับพี่รอขะเหมียวรู้ป่วนเย็นล่ะไม่ป่วนเย็นมูล่ะป่วนเย็นมาครับเนี่ยมาป่วนเย็นมาทีเนาะทีเย็นมีป่วนตัวเลยมั้ยพระเจ้าอะคุยะเตเลมีป่วนมะเนมูล่ะพระเจ้าไม่ได้ครับเนี่ยบามีโดตรงพระเจ้าดุขะมีครับเนี่ยถ้าจังฉิตา แม่เอราบลูมาจีฉิตาเยยะเต็มหุตู้โนนอกถ้ามาตวยเจนเนี่ยตวยเจนยังมิ้นถี่เจนเลยแม่มาถี่เจนเนี่ยฉิตาเยมาถี่เนี่ยถี่เยมิ้นมีป่วนออกมาเวบลูมาจีตะนี่จ้ะรอเมอัตตะกูว่าซ่าเลยมากั่วลุแห่เปียงปี้รอเปียวไล่ตาฮ้อเมตตากรุณามุทิตาอุเปกขาสู่เด้ ยะเป้เลยสันนี่เปลี่ยนยะบาดิบะมะยาวูลาพระฤาษีจีไม่ได้ครับเป้ถ่าได้นามเณรတော့ไก่ตัวบ่ล่ะไก่ตัวครับเนาะถ้าจังขะมญาโตตะรวยบีดีกะนี่นาเจ้าย่าได้ตะยาสิเอ็มตันจ้ําดันดาฤเตเตจีเปียวย่ามาดิป่าโดเลยต่วยไว้เตนีอาภิญดะหลอกตันจ้ําดันดาฤเตเตจีเปียวย่ามาดิป่าโดเลยต่วยไว้เตนีอาภิญดะหลอกเปียวเห็นเลยเว้จุ๊บอบโกคัมมาโดตะเป่เนี่ยลูไม่อ้อมไม่จะบาเนี่ยတော့อิญเจ้งจุ๊บอะญาจีต้งปี้รอต้วยลงลีหลอกเน
好，那我话中间嘞，怎么样好比？边我地路都看偏，路开不得接单。好，那我话中间，你跟你家的苦，边俺偏要你怎么样好去拉的？别个你跟你家的地主都偏来吃半拉皮都没有，没样好，半拉皮都没有。我一家听到没的妹妹没了呀，我们别的就一对来偏要那不走路。你离你家，你离你家，把这别的。你离家吧，别。一家乱没的那没。你离你家，一对来那不走来着？一对人家，一对来那不走来着？一对家吧，别。哦，克雷马来那不走来着？你离你家的就都培养了什么没养好起来的一滴等一下也在来的就都培养了什么阿库路出钱了养好起来的一滴等一下也阿培养的一滴就都没少培养起多么来的
Baumi bila pita zato. Baumi bila pita zato. Ega lo zato le bauma leo. Tegana wazane dota pati phale pati chahi. Kone nga maya ho pya yao lo lutwa chene yahan vi. Luma sakhando saimyaya shalero vi. Tajao, tiyana pita mati ne tiyan mipuin tome sure zakari. Name vi sando le pita ji atwa tinganza apiwa yaba da pien. Oh, to lubi yi yao la nipan yao chong di yari ato de do me yavu. Payamale, do a tija ragu. Tilo do mini bueni ragu, lutere di minzi in avia digane. Mingom mi a lavida. Eri doka mini bueni da bavulo lesso yan tilo. Mati and di doka mini buema malavida. แต่เดี๋ยวนี้ท่านมีเลยอ่ะองค์พระเจ้าที่ดีมีเลยก็เค้าเนี่ยรู้ทุกข์มีเลยก็ลุจขึ้นน่ะล่ะป่วนเนี่ยน่ะล่ะไม่มีครับลุจขึ้นเองขึ้นเนี่ยมาล่ะไม่ที่อย่างช่องเดียมาล่ะไม่ครับครับเดี๋ยวทุกข์ลุจขึ้นเนี่ยลูกฤาษีรอช่องเปี้ยจินสิทธิ์เลยเนี่ยดีเตียนายก็ป้องบล่ะเบิกตาครับเออๆพี่เนี่ยงาไม่ดีดาเนาะ ยี่หม่าอนุญาณนี่เลยช่องย่ามากูซอๆลงมาพี้ล่ะไล่ตาอะเตะด่าจ้ะโดมาอตันช้อจ๋าตัวปริตาจิช่องพี้กินใส่เลี้ยงเปี่ยวบ่ล่ะครับครับเพิ่นพี่หลอกก็ซะพี้บ่ฮู้ดิตาดูเล้บ่าเลตะคงหลอกขอท่ายะถ้าจังช่องญาบาช่องเสียจินลุ้นลุ้มะถิเนี่ยถิยังมีป่วนตัวมาเลยโซเด สกสังเนี่ยขอดอเลยเค้าเนี่ยรู้อะด้วยตะเพียงติงงั้นซาอยู่ในเนี่ยฎัตตอจีติดีกะนี้นึกถี่ตันตัวบาดิยาเปลี่ยนมาเลยดอเปลี่ยนจะสิกุนตรี